ကာမဂုဏ်ဆိုတာကမြတ်သောအကျင့်မဟုတ်ဘူးဟုတ်ကလားမြတ်သောအကျင့်ဆိုဘယ်အားလုံးလဲအဲ့ဒါမဟာဝက်ကတန်ယုတ်လေးကိုခေါ်တယ်သူကဟိုဒေဝတာတန်ယုတ်တို့ငရခတန်ယုတ်ကောသလတန်ယုတ်တို့လည်းမဟုတ်ဘူးအကုန်လုံးစုပြီးတော့ခေါ်လိုက်တာမဟာဝက်ကတဲ့ဟုတ်ကလားအကုန်ပါတယ်အဝိဇ္ဇာလည်းပါတယ်တမာဒိဋ္ဌိလည်းပါတယ်တရားဗိမစရိယပါတယ်ဗိမစာရီပါတယ်ဗိမစာရီဗိမစာရီတိခောဗန္တေဗိမစာရီဗန္တေဗန္တေကိတ္တောတာနုခောကိတ္တောတာနုခောဗိမစာရီတိဟုတ်စတိဗိမစာရီတိဟုတ်စတိအဲဘယ်ဟာကိုဗိမစာရီလို့ခေါ်ပါလဲတဲ့မြတ်တော်အကျင့်ဆိုဘယ်ဟာခေါ်သရုံးနဲ့ဟုတ်ကလားဗိမစရိယပရိယောတာနန္တိဗိမစရိယပရိယောတာနန္တိဗိမစရိယပရိယောတာနန္တိကိတ္တောတာနုခောကိတ္တောတာနုခောဟုတ်စတိဟုတ်စတိအဲ့ဒါမေးတယ်မေးတယ်အဲ့လိုမေးတယ်ရန်နေကမေးတယ်တကားတွေမေးတယ်ဘလူးတွေဘလူးတွေမေးတယ်ဘာတွေမေးတယ်ပေါ့မေးတယ်အဲ့လိုမေးတယ်ဟုတ်ကလားအဲ့ဒါပါဠိအမေခေါ်တယ်ကိတ္တောတာတဲ့ဗိမစီယံဗိမစီယံတိခောဘိက္ခဝေဗိမစရိယဟူစီကအထင်ကြီးကောမကောတဲ့မက္ကင်ရှင်းပါပဲတဲ့ဗိမစရိယဟူစီကဘယ်နည်းပါတော့အဲမက္ကင်ရှင်းပါကိုဗိမစရိယခေါ်တယ်မက္ကင်ရှင်းပါရေရက်ကလားရေသမာသမာဒိဋ္ဌိမက္ကင်ရှင်းပါပဲမက္ကင်ရှင်းပါဒီကားလေးကကဘာလုံးကိုအကောင်းဆုံးတရားဖြစ်ဟုတ်ကလားမက္ကင်ရှင်းပါဆိုတာဘာရောအဲသူတယောက်ပဲမက္ကင်ရှင်းပါရှိတယ်အကျဉ်းသာနာမှာမက္ကင်ရှင်းပါရှိတယ်ထောသာနာမှာသောတပန်တက္ကရာကံတော်ယဟန်၄ပါးရှိတယ်ဟုတ်ကလားအဲ့ဒါမှတ်ထားနော်အဲ့ဒါဗိမစရိယခေါ်တယ်ဗိမစာရီဗိမစာရီတိခောဘဂဝန္တေဗိမစာရီခောဘန္တေဆိုရှင်ဖျားလို့မေးတာဘိက္ခဝေဆိုယဟန်တို့လို့ပြောတာနော်ဗိမစာရီဗိမစာရီတောတိခောဘိက္ခဝေဗိမစာရီဗိမစာရီတောခောဘိက္ခဝေယဟန်တို့ဘိက္ခဝေယဟန်တို့အဲ့ဒါခေါ်တာဆိုအလုတ်အာလပနံအပိအာလပနံရှေးစုအာလပနာခေါ်ခြင်းအာလပနာရှေးစုခေါ်ခြင်းအာကခေါ်ရှေးစုလပနာကခေါ်တာရှေးစုဟဲ့အဲ့ဒါမျိုးပဲလားအဲ့ဒါခေါ်တာကညာတို့အဲ့ဒါတကားတို့နဲ့အဲ့လိုတို့ပါလို့ရင်ဘူးဘုတ်တို့မပါရင်တော့ဧကဝုတ်တကားယဟန်အဲ့လိုဆိုရင်ဧကဝုတ်ယဟန်တို့တကားတို့တို့ပါရင်ဘဟုဟုတ်အများခေါ်ဟုတ်ကလားအဲဗိမစာတိဆိုဘယ်အားလုံးဆိုမက္ကင်ရှင်းပါကိုကျင့်တဲ့ပုဂ္ဂိုလ်တမန်မက္ကင်ရှင်းပါကိုကျင့်တဲ့ပုဂ္ဂိုလ်ဘာခေါ်လဲအဲမြတ်တမန်တမန်ဒိဋ္ဌိလို့ကျင့်မစိုးပေဟုတ်ကလားအဲ့ဒီတမန်ဒိဋ္ဌိကဘာကိုမှီတုံးဆိုနိရောဓနိတိတံသောဇံဝိရဝေကနိတိတံဝိရကနိတိတံနိရောဓနိတိတံဟောတကပရိနာမေအဲလေးခုမိတယ်ဟုတ်ကလားဝိရဝေကနိတိတံလူရှင်တို့၏အတ္တမကင်းစိတ်တော်တမာဒိဋ္ဌိတမာဒိဋ္ဌိကိုဘာဝေတိပွားဤအဲတမာဒိဋ္ဌိဆိုရင်ဝိဝေကပါတယ်ဝိဝေကပါလို့ရှိရင်နိဗ္ဗာန်ပါတယ်နေတရဏဝိဝေကင်းစာအတင်္ကတာမတန်တတ်ထာနိရောဓင်းစာစုတ်ထေဟိဝိပတဝိမှုနိုင်နမေအဲနေတရဏစာမိโกရာကင်းခြင်း၎င်းမိโกရာကင်းခြင်း၎င်းမိโกရာကင်းခြင်းအနက်၎င်းမိโกရာကင်းခြင်းအနက်၎င်းဟော
รู้มันไม่กูเอาเลยปัทวีสอยังรู้ไม่กูอารมณ์จนเนี่ยถ้าตรงมาไม่กูอะไรปัทวีสอยังรู้ไม่กูอารมณ์ฮ่าฮ่าดิเมียจีจีจีเด็กอายุเอากระทันเนี่ยเมียจีเมียจีเอากระบาสีรงเยสีเด้อเดี๋ยวนัดเดินเลยตรงเนี่ยทุกสีเด้อเมียจีอ่ะเพราะว่าเยี่ยก็เลี้ยงเสียตองสีเด้อไอ้เอามาเลี้ยงก็เลี้ยงเนี่ยชอบตองสีเด้อพอเอากระอนันต์อากาตายีสีเด้อที่เราแต่มาเราอากาตายีเอามาเลยอากาตายีเนี่ยไอ้เรามาไอ้เราลงนะเอากระไอ้ล่ะปัทวีปรุมียาตรงไอ้เรามีก็เก่งเนี่ยในบ้านสาวเอากระไอ้มีก็เก่งเนี่ยปรุมามีก็ยาวสุดเราไอ้เราแบบนี้มีก็เก่งเนี่ยไอ้ร้านในลุงต้นไหนไอ้ร้านในบ้านในลุงต้นน่ะแต่กาจีโรมาส่วนใหญ่แต่กามาจีทำไมเชื่อผมมียาเลยมาบุลาก็เลยเดี๋ยวจ้องปัวก็เลยเดี๋ยวสิโรจ้องปัวอะไรก็เลยเดี๋ยวมันสิจะมาปวดเราอะไรมีโกขอเลยเอากระลาตุรุสิโรเองสวยเลยสวยพี่เอาอะไรพี่เอาละอะไรมีโกมาเก่งมูเก่งละไอ้นี่เจนเดียวมันมีโกยาวละยักษ์ก็มันมีโกยาวละพี่เราสวยอะไรมันมีโกยาวละไอ้เราอมีโกมาเก่งมูเดี๋ยวกระลาเดี๋ยวเอาโชว์นี่ว่าอะไรมีโกมาเก่งมูในบางอาทิตย์เราไม่มีโอกาสเนี่ยในแต่ละนาโอเคล่ะในบางวันที่มาตมาได้ที่วันที่เนี่ยเราวิวิการในที่ตั้งวิวิการในที่ตั้งอยากกินยังโอมีโตอยากกินยังโอมีโตอยากสวาที่ลังกันยีละอยากสวาบารมไม่กันยีอยากไม่สิวไม่ท้ากันยีสวยปูด้วยเลยเผ็ดเลยนั่นเลยชอบเลยอะไรเลยกันยีอ่ะปลาคอร้องเงาปีเล่นน้ำมันจีบุลาเงาปีเราหน้าจีจะโบเล่เชฟีน้ำมันจีบุลาจะโบได้ของเราหน้าจีเลยอะไรไม่กันยองเล่เดี๋ยวมันน้ำมูลาคุยเล่เดี๋ยวมันน้ำมูลาตั้งเนี่ยเสียเสียไปตุลุชินจะตั้งเนี่ยเสียเสียซาเลยเอาไปละเหมี่ยวเตียตานี่ก็เตียวคงเตียวชาบิไอ้ตานี่ซ่าเลยเอากะล่ะเอล่ะซ่าเลยคนลูกเรียกก็คาเลยตบไปเลยแต่แล้วแต่จาเลยก็เอากะล่ะตาอู่เดียวเตียวๆต่อมาต่อมาเตียวๆเปลี่ยนแล้วสิตะกะไอ้เด็บเป็นลูกเรียกสกาเปียวเด็บเป็นลูกเรียกจองเปียวอย่างตะเกียวคงเตียวชาดิมาตานน่ะซีลุนี่ซ่าทุกข์นัดด่าเนี่ยไอ้รามีกูเก่งนะเดี๋ยวของชาติเดี๋ยวก็ยาหรอเจ้าเนี่ยเขาเนี่ยตุ๊กตุ๊กชาติเขาตั้งชาขันเนี่ยหรือมันก้มละก้มละก้มเนี่ยไอ้เรื่องตั้งชาขันเดี๋ยวก็มันละก้มละกันตัวจะพอใจเนี่ยเอากระเพราะว่าเขาเนี่ยตั้งเนี่ยตุ๊กตุ๊กไปเลยตั้งอุเลยเจ้าเนี่ยตั้งอุมีมือละไม่ว่าเราไม่ว่าเบาแต่ตั้งอู่เราหัวใจมันสีแบบนั้นแต่ก็จะยกมือดีท่าแบบนี้อะไรอเมริกาอเมริกาในแต่ละนาวุ้ยกินซาในแต่ละนาวุ้ยกินซาวุ้ยกาซาวุ้ยกาในที่ตั้งวุ้ยกาในที่ตั้งลูกศิษย์เราอีอาตามากินเสียโตลูกศิษย์เราอีอาตามากินเสียโตแกอาตามสีผู้ชนยิ่งไม่เหลาเอ๋อวุ้ยกาขอดอาจารย์สาวประจุประจุพาเดชีร้องสาวอุดุธานีลูธานีสิเดียวกันละไอ้อาจารย์เนี่ยกูอาจารย์เนี่ยเก่งใช่ไหมเนี่ยวะไอ้เราวิวิกาขอเลยนะวิวิกาไอ้เก่งใช่เชิงก็มีโตอาจารย์สาวก็ลูเสียงก็ลูเสียงสาวก็กูยังตามเนี่ยก็เลยลูสาวก็กูสก้าอาจารย์เนี่ยทวดเลยมั้งใช่ปุ๊ล่ะลูกไม่ใช่อ่ะตันถั่วได้ล่ะไอ้นี่ตังค์อ่ะไปก็ถั่วตรงสัสไส้ก็ถั่วล่ะเอากะล่ะไส้ก็อากงเนี่ยยิงงงเนี่ยถั่วล่ะเด้ไอ้นี่อตันนูมากินไส้ตากูวุ้ยกะหลอขอเลยมันใหญ่มุล่ะ
ไอ้ญาณาโกตมะทิฏฐิก็มีหามาเด้หลูแล้วไม่ใช่หรอกหลูสินด้วยอตมะกินไสตอกินด้วยอตมะกินไสตอกว่านิวนะงาว่า6บาโลมากินไสตอกินด้วยอตมะ6บาโลมากินไสตอก6บาไว้ษาบ่ป่าเด้6บาสุอย่างตมะทิฏฐิตมะทิฏฐิโก ภาวะติปวายีภาวะติปวายีอย่างอีปกโกก็อย่างอีปกโกภิมสารีติภิมสารีหูเวภิมสารีติภิมสารีหูเวว่าเมตตอจิตก็จินตอปกโกหูเวว่าเมตตอจิตก็จินตอปกโกหูเวโพสติสวายีโพสติสวายีอะอย่างตมะตมะเนี่ยซ้อๆไปตมะทิฏฐิตมะทิฏฐิไอ้หลอปวาปวาไปตมะโมโลชิงวนกองเนี่ยใส่แท้มาไม่สาดิဖြစ် ဘာဖြစ်တော့ဝင်ကောင်းထဲမှာမိစ္ဆာခေါင်းထဲကိုကငခိုးထဲကရှိတယ်မနှောကမရှိဘူးလားရှိပါပါအပိစ္ဆာစောစံအပိစ္ဆာရပါတာရပါတာမိစ္ဆာဒိဋ္ဌိအဲ့ဒါဘာကံတော့မနှောကောင်းထဲမှာမနှောကရှိတယ်အဲ့ဒါကြောင့်တမာဒိဋ္ဌိပွားပေးရတယ်တမာဒိဋ္ဌိလူမျိုးတဲ့တမာဒိဋ္ဌိလူမျိုးသာဆိုတာဒါကလည်းဘယ်လိုရဲဘယ်ဝါရဲနဲ့ဆိုပြီးတော့ယံဖြစ်ကြမဖြစ်ဘူးလားရှိပါပါစိတ်ဆိုးကြ မခန့်ခြင်းကြမဖြစ်ဘူးလားမဖြစ်ပါဘူးမိစ္ဆာဒိဋ္ဌိတမာဒိဋ္ဌိမကတ်လို့ဘာဘူးလို့တမာဒိဋ္ဌိမကတ်လို့ပါဗျာတမာဒိဋ္ဌိမကတ်ရင်ဘာကတ်တော့မိစ္ဆာဒိဋ္ဌိမကတ်ဘူးအဲမိစ္ဆာဒိဋ္ဌိဆိုမာတော့လမ်းပဲမိစ္ဆာဒိဋ္ဌိဆိုဘာတော့မာတော့လမ်းပါဗျာအဲဒီမာတော့လမ်းကိုရှောင်ကျင်ရမှာပေါ့မဟုတ်ဘူးလားမှန်ပါဗျာအင်ညာရင်ကိုယ်ကလေးနဲ့ဘာနဲ့ဖြစ်
ရှိရင်တော့တာပါဖြစ်တယ်ဟုတ်ကလားမှန်ပါမဆဲလို့အကြမ်းဖြတ်လို့ရှိရင်အနာဂံတို့တဂရဂံတို့ဖြစ်တယ်ဟုတ်ကလားမှန်ပါအပြင်ဖြစ်မပြောလို့ရှိရင်ယဟန္တာတောင်ဖြစ်တယ်ဟုတ်ကလားမှန်ပါသူစိတ်ကဒါလောက်အရေးကြီးတယ်ဟုတ်ကလားမှန်ပါဗျာအဲ့ဒါဘာလို့ကပယ်တာလို့ဆိုတမာဒိဋ္ဌိမှပယ်တယ်ဘာလို့ကပယ်တော့တမာဒိဋ္ဌိမှပယ်တယ်အဲတမာဒိဋ္ဌိဆိုတာကတော့တစ္ဆာ၄ပါးတမာဒိဋ္ဌိဆိုတာဘာတော့တစ္ဆာ၄ပါးကဲတစ္ဆာ၄ပါးဆိုတော့လူတွေယောက်ျားတွေမိန်းမတွေရှိသေးလားရှိပါဘူးကဲဆဲသေးလားဆဲပါဘူးຢາກောဖြစ်သေးလားဖြစ်ပါဘူးအဲတမာဒိဋ္ဌိဆိုရင်ဘာတစ္ဆာတော့မေက္ခာတစ္ဆာကဲတမာဒိဋ္ဌိဆိုတော့ຢາກဖြစ်သေးလားဖြစ်ပါဘူးဗျာတမာဒိဋ္ဌိဖြစ်ရင်မဖြစ်ဘူးຢາກမဖြစ်ဘူးຢາກလည်းမဖြစ်ဘူးဒေါသလည်းမဖြစ်ဘူးဟုတ်ကလားตัวนิพพานแม้ผิดบาผิดตรงนิพพานยากะกินเลยตมะทิฏฐิโซยากะไม่กินล่ะกินล่ะไม่มากินมาครับมิจฉาทิฏฐิโซบายากะกินล่ะไม่กินมุล่ะไม่มายากะไม่ศีลโซยมิจฉาทิฏฐิโซโซไปตมะทิฏฐิตมะทิฏฐิโซไปยากะไม่ศีลหรอกโอเคล่ะเออละภาวนาปัวเนี่ยนอกจากตมะทิฏฐิတွေကနေရာတိုင်းရောက်တယ်ตัวတိုင်းลาတိုင်းนั้นขาได้กายกรรมวิกรรมมโนกรรมมาอกงลงตมะดิฐิยี่แห่ปွားได้ขาจ้ะတော့ตะคาเดจีเลียนပြီးတော့ตะคาเดမိษาတွေမပေါ်လာတော့မိษาတွေမပေါ်လာတော့ตะคาเดဟာရေတွေမှာจีနေတယ်လို့ပေါ့အဲ့ဒါလို့အခုကတော့မိษาလေးဝင်နေလို့စိတ်แท้နောက်နောက်နေတာမိษาလေးဒါဝင်လေပါမိษาလေးဒါဝင်လေပါခေါင်းထဲမှာနောက်တတိခေါင်းထဲမှာနောက်တတိကောင်းနောက်တာဘ ᱹ လူကြောင့်နောက်တော့မိစ္ဆာတိတော့အဲမိစ္ဆာတတိကကောင်းနောက်တာတမာတတိကကောင်းကြည်တယ်တမာတတိကဘာတော့ကောင်းကြည်ပါဘုရားအဲတမာတတိဆိုဘ ᱹ လူပြောစရာရှိသေးတော့ရှိပါပါဘုရားဘ ᱹ လူမှမပါဘူးတမာတတိတမာတတိကတမာစဘိခွေတမာတတိကတမာစဘိခွေတမာတတိဘိခွေဟန်တော့ဘိခွေဟန်တော့ကတမာစဘယ်သည်ကတမာစဘယ်သည်ตมะทิฏฐิตมะทิฏฐิมีสนีตมะทิฏฐิตมะทิฏฐิมีสนีตมะทิฏฐิตมะทิฏฐิหูสีตมะทิฏฐิตมะทิฏฐิหูสีกตมาสะเบเลนีกตมาสะเบเลนีทุกขญญานังทุกขญญานังทุกขตมุทิญญานังทุกขตมุทิญญานังทุกขนิโรธญานังทุกขนิโรธญานังทุกขนิโรธกามินีปฏิปทายะญานังทุกขนิโรธกามินียังอุสติไบขวยยังอุสติไบขวยตมะทิฏฐิตมะทิฏฐิเอ้อวิเวกทุกข์ขอเลยตมะทิฏฐิโกวิบันปะเลยตาบาขอวิเวกทุกข์
တမာဒိဋ္ဌိကိုဝေဖန်ပြလိုက်တာတမာဒိဋ္ဌိကိုတမာဒိဋ္ဌိဆိုဘယ်လိုပါလဲလို့အဲ့ဒီဒုက္ခညာနာဆိုဒကမာကြီးတော့မဟုတ်တော့ဘူးဒုက္ခဒုက္ခဆိုတာသိလားဥပါဒံဥပါဒံပန်တဲ့ပါတဲ့ခန္ဓာစောစမ်းဥပါဒံပါတဲ့ခန္ဓာဥပါဒံဆိုတာလောဘဒိဋ္ဌိဥပါဒံဆိုတာဘာတော့လောဘဒိဋ္ဌိဒိဋ္ဌိဆိုတာသူငါဒိဋ္ဌိဆိုတာဘာတော့သူငါလောဘဆိုတာဘာတော့လိုချင်တယ်ကန့်ညိတယ်သူငါမို့လို့လိုချင်တာပေါ့သူငါရှိရင်မရှိရင်လိုချင်သေးလားလိုချင်ပါဘူးအေးခရန်သေးဝယ်သွားတယ်ခရန်သေးရှိတယ်ဆိုမလိုချင်ဘူးလားအဲခရန်သေးရှိတော့ခရန်သေးလိုချင်တာပေါ့လူရှိတော့လူလိုချင်တာပေါ့မဟုတ်ဘူးလားမှန်ပါဘူးလူဆိုတာဘယ်လိုရောဒိဋ္ဌိအဲလိုချင်တယ်ဆိုတာဘာရောလူလူလူရဲ့လိုချင်တာမဟုတ်ဘူးနာမည်ဟုတ်ကဲ့လားနာမည်ဘယ်သူကချောတယ်လို့မရှိဘူးလားရှိပါတယ်မိလာကချောတယ်မရှိဘူးလားရှိပါတယ်မိလာချောတော့မလိုချင်ဘူးလားလိုချင်ပါဘူးမိလာမချောဘူးဆိုတော့လိုချင်သေးလားလိုချင်ပါဘူးကဲလိုချင်တာဘယ်သူကဘာကိုလိုချင်တရောနာမည်နဲ့ချောတာကိုလိုချင်တယ်အဲ့ဒါလောဘပညာအာယုပညာထုံနေရအာယုပညာထုံနေရအဝိဇ္ဇာဖြစ်ကြောင်းမှအဝိဇ္ဇာဖြစ်ကြောင်းမှအဲအဝိဇ္ဇာဆိုပညာအာယုကြောင့်ဖြစ်တယ်တဲ့ဟုတ်ကဲ့လားမှန်ပါဗျာပညာအာယုရှိရင်ဘာဖြစ်တော့အဲအဝိဇ္ဇာဖြစ်ရင်ဘာဖြစ်တော့သင်္ခါရသင်္ခါရဖြစ်တယ်အာယုပညာထုံနေရအာယုပညာထုံနေရအဝိဇ္ဇာဖြစ်ကြောင်းမှအဝိဇ္ဇာဖြစ်ကြောင်းမှအဝိဇ္ဇာဆိုအဲ့ဒီကလည်းအဝိဇ္ဇာဆိုဒုက္ခအညာနာဒုက္ခတမှုရေအညာနာဒုက္ခနိရောဓေအညာနာဒုက္ခနိရောဓေအညာနာဒုက္ခနိရောဓဂามိနိဒုက္ခနိရောဓဂามိနိပရိပရာယအညာနာပရိပရာယအညာနာပုပ္ပန္တေအညာနာပုပ္ပန္တေအညာနာအပရန္တေအညာနာအပရန္တေအညာနာပရိစ္ဆာသမုပ္ပါဒေအညာနာပရိစ္ဆာသမုပ္ပါဒေအညာနာပရိစ္ဆာသမုပ္ပါဒ်လည်းမတည်ဘူးအဲ့ဒါအဝိဇ္ဇာလို့ခေါ်တယ်အဝိဇ္ဇာနဲ့အဝိဇ္ဇာမနေ့ကအဝိဇ္ဇာတော့ဟုတ်ကလားမှန်ပါဗျာအဝိဇ္ဇာခေါ်ဘိက္ခဝေအဝိဇ္ဇာခေါ်ဘိက္ခဝေပုပ္ပင်္ဂမံပုပ္ပင်္ဂမံအာကုသလသမအကုသလသမပတ္တိယအာကုသလသမပတ္တိယအနတ်ဒေဝအာဟိရိကအနုတ္တပံအနတ်ဒေဝအာဟိရိကအနုတ္တပံအဲ့ဒါအဝိဇ္ဇာတော့ခေါ်တယ်ဝိဇ္ဇာတော့ကြတော့ဝိဇ္ဇာခောဘိက္ခဝေဝိဇ္ဇာခောဘိက္ခဝေပုပ္ပင္ကမပုပ္ပင္ကမကုသလတ္တမပါတိယကုသလတ္တမပါတိယအဲကုသိုလ်ဖြစ်ခြင်းကဝိဇ္ဇာဟာရှည်သွားပဲတဲ့ညံပေါ့ဝိဇ္ဇာဒါကြောင့်ဝိဇ္ဇာဥဒ္ဒပါတိညာဏဥဒ္ဒပါတိခေါ်တယ်အဲ့ဒါကိုဝိဇ္ဇာဥဒ္ဒပါတိညာဏဥဒ္ဒပါတိဝိဇ္ဇာဆိုတစ္ဆာ၄ပါးတမာဒိဋ္ဌိဟုတ်ကဲ့လားအဲကိလေသာ7ပါးသိလားအရင်ကရေးပြထားတယ်လောဘလောဘဒေါသဒေါသမောဟမောဟမာနမာနဒိဋ္ဌိဒိဋ္ဌိဝိသိကိစ္စဝိသိကိစ္စခိနာခိနာဥဒ္ဒစ္စဥဒ္ဒစ္စအဟိရိကအဟိရိကအနုတ္တပအနုတ္တပလက်ချိုးအဲ့ဒါရေးရထားမယ်ခိနာဆိုတာဘာလို့လာတော့ပြန်းနာတန်းနာတန်းနာတန်းလို့ရှိရင်အဲ့ကိလေသာရှိပြီလို့မှဟုတ်ကလားမှန်ပါဗျာဥဒ္ဒစ္စဆိုဘာတော့ပြန်လို့ရင်ဘာဖြစ်သလုံးအဲ့ကိလေသာရှိပြီတဲ့အဲ့ကိလေသာဖြစ်ရင်စိတ်မကြမ်းမာဘူးကိလေသာမဖြစ်မှစိတ်ကြမ်းမာတယ်ဒါကြောင့်ကြမ်းမာချမ်းသာဝမ်းသာအဲ့ဒါကိုတိုင်းတိုင်းပေးတာအဲ့လိုတိအောင်လို့ဟုတ်ကလားမှန်ပါဗျာမြမစာတွေတိပလားဘယ်ဟာတော့အဲမကေရှိပါနဲ့နေတာကိုတမဓမ္မစာတွေခေါ်တယ်မြမစရိယပရိယောတဏဆောစံမြမစရိယပရိယောတဏညတော့ကျင်ပြီးဆုံးသွားတယ်ဟုတ်ကလားညတော့ကျင်ပြီးဆုံးသွားတယ်ဆိုတာဘယ်ဟာတော့မဟုတ်ဘူးသွားရာကခယောဒေါတဲ့ခယောမောရဲ့ခယောအယံဥစတိအဲဗြဟ္မစရိယပရိယောတာနံအဲဗြဟ္မစရိယအစုံအန္တလို့ဗြဟ္မစရိယလို့မြတ်သောအကျင့်ကျင့်ပြီးပြီဆိုလို့ရှိရင်ဗြဟ္မစရိယဆုံးသွားတယ်
年多见见比呀，白露下个见比的龙说，牙干么洗的，桌子么洗的，毛啊么洗的，咋呗？牙干狗呢？桌子？牙干可要？桌子可要？毛也可要？牙胡子里别可以？什么是里呀？不要打呢？哎呀，阿见比寿命都不要啦，过个地奶奶，好个啦。阿妈达达内帮出来嘞，牙个多大毛啊，狗那个内帮，阿等个达达可嘞，牙个抓巴中，萝卜，哎，罗马塔，萝卜抓罗金的木啦，萝卜，别嘛是牙个罗金木，把罗金的牙罗金的木洗不啦？洗不啦？哎啦，萝卜可嘞，萝卜出来八片中。给你的给你的个把握中给你的我吃多的萝卜的豆大的摩啊的好个啦啊为啥的马纳的提纳米大的给你的我吃多的啊给你的我呢给你的我个把握的吃多的吃多的我把个我讲吃的那是在哪里那靠你啊我把个我呀说上阿维扎嘎给你大卫阿维扎嘎给你大卫天卡拉嘎干嘛卫天卡拉嘎干嘛卫文言南有嘎五八嘎卫文言南有嘎五八嘎卫嘎哥哥哥把西里龙我都骂呗西里龙哎你我都骂安娜达说上我都骂安娜达哎哎你阿维扎嘎来卫呗等卡拉该干我自己干不着干啥嘞哎骨头干阿骨头干啥了哥我呗干嘛我呗阿年啥比嘞我呗比如没事的哪里能靠你们皮肤啦哎呀来把肉哎呀我都骂过阿路没钱不啦哎呀这个也得提高的我都骂说不得啥不把家没来不啦来大哥当着牙路靠的来大把靠的มันเลอะก็ไม่ยัดพูล่ะเออยัดတော့นิพพานဖြစ်သွားတယ်ဟုတ်ကလားအဲအဲအဲဒါအဲဒီဝတ္တမအနတ္တဟိုကောင်းလေးဝတ္တမအနတ္တလို့ခေါ်ကွာလို့ဆိုပြီးတော့နာမည်ပေးလိုက်တယ်ဟိုသွားရှမ်းပြည်ရောက်သွားတော့ဟာသူဝတ္တမအနတ္တရှိတဲ့ကောင်းလေးနေရာမှာရှင်းလို့ပြစ်တာခတာမရှိဘူးဟာဟိုဘက်လောက်ကိုင်းလို့ဘယ်ဘက်တို့ဟိုဘက်ကြတော့ဖြစ်သွားတယ်အဲလိုဝတ္တမအနတ္တဆိုတာလူတိုင်းသိတာမဟုတ်ဘူးကိုယ့်ကိုယ်ကိုဝတ္တမလို့သိလားသိရင်တခါလဲပြီးသွားတာပဲဝတ္တမမသိလို့မသိမဟုတ်တာလေသိလို့ဟုတ်ကလားဝတ္တမဆိုတာဘယ်အားလုံးကိလေသာဝတ်ဆိုတာဘယ်အားလုံးသင်္ခါရဆိုတာဘယ်အားလုံးกรรมวัฏสวาเปหารงติงคาระวิภากวัฏสวาเปหารงตะลายนาผัตตะเวรณาที่เอาอย่าเลยหอกล่ะมาครับกุกุโกมากะคุคุคุเวรณาไม่ศีบุหลาศีได้ครับเอ้อบาวะตงเอ้ขาวญีโดเมษีญีโดนครองญีโดปะจัตญีโดโกญีโดเอ้อบาวะตงเอ้อวิภากวัฏกะกิเลสวัฏก็ผิดเสียตัดเด้อวิภากวัฏตาผิดเลยบาวิภากวัฏตาผิดเลยบากิเลสวัฏหาผิดตะดิกิเลสวัฏหาผิดตะดิแกญัศีมาปาเป็นตู้โกจี้โลยามล่ะไม่ได้ครับตู้โกจี้တော့ไม่ฉิพูล่ะฉิดล่ะไม่มုံมูล่ะไม่มูเอ้อบรรลุจองผิดตรงไอ้วิภากวัฏก็งาโลงาฉิดแต่งามုံแล้วไม่ผิดพูล่ะเออวิภากมวยมันติรงาฉิดแต่งาม้งเนี่ยโหลฉิดได้ล่ะฉิดเอ้อล่ะเนี่ยกูไปตะคาเนี่ยปฐมารัมผิดตัวพี่ตลอดปังโอเคล่ะงาไม่หมอบแฟเนี่ยโหลผิดบ่หมอบล่ะเอ้องาหมอบแฟเนี่ยงาอ่อมางาลุกนี่ล่ะฉิดได้ติล่ะงาหมอบตาติบล่ะမျက်စီနေနားတွေကငါဟုတ်ကလားဟုတ်ပါဘူးခင်ဗျာအဲ့ဒီငါဖိုးပဲနဲ့ငါပေါ့ငါလုံနေတာကိုသိရလားအခုမအိမ်မွေးတာမျက်စီမပါဘူးလားပါပါတယ်ခင်ဗျာအဲ့ဒါမအိမ်မွေးတဲ့ခန္ဓာဘာခန္ဓာတော့မအိမ်မွေးတဲ့ခန္ဓာမျက်စီနေနားတွေနောက်ကကြာတော့မူလာတန်း10တန်း10တန်း8တန်း9တန်း17တန်း17တန်းလူကြီးဖြစ်လာလူကြီးဖြစ်လာတော့အမွေမွေးတဲ့ခန္ဓာဖြစ်သေးလားဖြစ်ပါဘူးခင်ဗျာဘာတွေဖြစ်လာတော့
ဥပါဒနဲ့ခန္ဓာတွေဖြစ်လာတယ်ကြီးလာတော့ဟိုဟာလိုခြင်းဒီဟာလိုခြင်းမဟုတ်လားအလုံနိုင်ငံကြသွားလို့ခြင်းပတ်စံတွေများများကြီးရခြင်းဟာပေးခြင်းဘုဒ္ဓပေးခြင်းအဲ့လိုဆုံးဖြစ်သွားတယ်အဲ့ဒါဘာခန္ဓာတော့အဲ့ဒါဘာခန္ဓာတော့ဆိုအပေါ်ခန္ဓာဘာခန္ဓာတော့အဲ့ဒီခန္ဓာမရှိရင်ကဒုက္ခရှိသေးလားရှိပါဘူး။အမေမွေးတဲ့ခန္ဓာအတိုင်းနေဟုတ်ကဲ့လား။ဟုတ်ပါဘူး။အဲ့ခန္ဓာနှစ်ခုပေါ့မဟုတ်ဘူးလား။ဟုတ်ပါဘူး။အဲ့ငါးနှစ်ခုဟုတ်လားငါးရောင်ဆောင်ငါးနှစ်ကောင်းငါးရောင်ဆောင်ငါးနှစ်ကောင်းဒကောင်ဒိဋ္ဌိဒကောင်ဒိဋ္ဌိဟုတ်သူ့ဘောတိတရားတိဟာအဲကဲမေတ္တိလာတဲ့ဆံမခံဘူးလား။ဆံခံပါဘူး။ကဲငကောဒိဋ္ဌိလားအဘောဒိဋ္ဌိလားအလိုဒိဋ္ဌိတွေရောအပေါ်ဒိဋ္ဌိတွေရောဟုတ်ကလားအဲ့လိုနှစ်ခုခွဲရတယ်တို့မဟုတ်လို့ရှိရင်အောင်မှာဝိပါကဝမန်းလည်းမတည်ဘူးမျက်စိတွေနားတွေနှာခေါင်းတွေကဘာဝတ်တုံးအဲ့ဒီဝိပါကဝဘာကြောင့်ဖြစ်တုံးကာမဝတ်ကြောင့်ကာယကံစီကံမနောကံကုသိုလ်ကံအကုသိုလ်ကံမဟုတ်ဘူးလားအာနိစကံအဲ့ဒီဟာတိဘာလုတ်ခြင်းနဲ့ညာလုတ်ခြင်းနဲ့မရှိဘူးလားရှိပါပါဘုရားအဲ့ဒါကံပဲလုတ်ခြင်းတော့လုတ်တာပေါ့လုတ်ခြင်းသားရဲ့စောစောင်းလုတ်တာရဲ့လုတ်တာရဲ့လုတ်တဲ့သူရဲ့လုတ်တဲ့သူရဲ့အဲ့ဒါဘယ်ပေါ်မှာမှီဆုံးငါ့ပေါ်မှာမှီတယ်ငါကအရင်လေအဲ့ငါလုတ်ခြင်းသားကငါလုတ်ခြင်းနဲ့လည်းမရှိဘူးလားရှိပါပါဘုရားအဲ့လုတ်ခြင်းသားကအပေါ်ကလူကလုတ်ခြင်းသားအရင်ကငါမရှိဘူးလားမျက်စိတွေနားနေနဲ့ရှိပါဘူးအဲအရင်ကငါဟုတ်လားနောက်ငါဟုတ်ကဲ့လားငါနှစ်ထဘလာတော့ငါနှစ်ထမိမတွေလည်းငါနဲ့မိမနှစ်ထဟုတ်ကဲ့လားရောက်ကျတွေလည်းအဲ့လိုသိပဲမိမတွေကြအယောမိမဒိဋ္ဌိမိမထိုနဝပိုင်းခြားသိအောင်မှပိုင်းခြားသိအောင်မှအယောမိမကြီးကငါ့အတိုင်းပဲဘာမှမလို့ခြင်းဘူးဟောဒိဋ္ဌိမိမတော့ငါဆိုတဲ့ဟာပါလာပြီအဲ့တော့ကိုဟာလို့ခြင်းဇာလို့ခြင်းမလို့ခြင်းဘူးလားအဲ့ဒီဒိဋ္ဌိမိမမရှိရင်နိဗ္ဗာန်ရောက်တယ်ရိပ်ပြီဗလားဟောကိုခန္ဓာကအနုပါဒာနဲ့ခန္ဓာဟိုခန္ဓာကဘာခန္ဓာတော့အနုပါဒာနဲ့ခန္ဓာဒီခန္ဓာကဘာခန္ဓာတော့အနုပါဒာနဲ့အဲ့လိုကြွားလိုက်ဒါဥပါဒာနဲ့ခန္ဓာဆိုရင်ဒုက္ခသစ္စာဆိုလိုက်စောင်းဥပါဒာနဲ့ခန္ဓာဆိုဒုက္ခသစ္စာအရင်တော့ဥပါဒာနဲ့ခန္ဓာကိုဒုက္ခသစ္စာမှန်သိရလားသိပါဘူးငါလို့ပဲသိတယ်အတိမားတယ်မဟုတ်လားအတိမားတာကိုမိစ္ဆာဒိဋ္ဌိခေါ်တယ်အခုတော့ဥပါဒာနဲ့ခန္ဓာငါမဟုတ်ဘူးဆိုတော့အတိမမှန်ဘူးလားမှန်ပါဗျာမှန်တာဘာတော့ဆိုတော့တမာဒိဋ္ဌိအဲ့ဒါနိဗ္ဗာန်ရောက်သွားတာပဲတမာဒိဋ္ဌိကပြမစာရီခေါ်တယ်ဟုတ်လားအဲ့ဒီငါလဲပြောက်သွားရောအပူငါနော်ဥပါဒာနဲ့ခန္ဓာငါနော်အဲ့ဒီငါတိတော့ဟိုငါလိုခြင်းနဲ့ဆိုတာဖြစ်လာသေးလားမဖြစ်တော့ဘူးအဲ့ဒါဥပါဒာနဲ့ခန္ဓာကိုဒုက္ခမှန်တည်သွားလို့ဟုတ်ကလားယောက်ျားလိုခြင်းနဲ့မိန်းမလိုခြင်းနဲ့ကဘာတွေဘယ်သူကလိုခြင်းတာတော့အဲဥပါဒာနဲ့ခန္ဓာကလိုခြင်းတာအယောယောက်ျားကလိုခြင်းသလားလိုခြင်းပါဘူးဗျာဒိဋ္ဌိယောက်ျားကလိုခြင်းသလားလိုခြင်းပါဘူးအယောမိမကလိုခြင်းသလားလိုခြင်းပါဘုရားဒိဋ္ဌိမိမကလိုခြင်းသလားလိုခြင်းပါဘုရားအဲ့လိုငါးငါးခွဲဟုတ်လားငါးငါးမခွဲလို့ကတော့ငါးကြီးတဲ့ဖြစ်ပြီးငါလိုခြင်းတဲ့ရဖြစ်ပြောငါးကြီးတဲ့တခါလဲငါတလုံးငယ်ငါတလုံးငယ်အနှုံးငယ်ကျယ်အနှုံးငယ်ကျယ်သုံးတွယ်မြုံတိုက်ဘုံတလဲ့မှောင်တုံရိုက်ဆူညောင်ညူမချောင်းအောင်ပူလျံတောင်ကြီးအမဲစတဲ့မဆဲကျဲအသေးမီးရဲ့အပြင်းငယ်ကုံစံပုံတခွန်းမာအတွန်လောင်မြိုက်အပြောင်တိုက်လို့မော့အမိုက်ကဲဝင့်နွယ်အဲ့ငါနင်းတော့တော့မသိပါဘူးငါတော့ခေါင်းကိုနှောက်လာတာပဲခါဖြစ်ရတော့အဲ့ဒါငါတလုံးဖြစ်သွားတယ်ဘာဖြစ်သွားတော့ငါတလုံးဖြစ်သွားငါနှစ်ခုမှအရင်တော့မသိဘူးအခုတော့သိသွားပြီဟုတ်ကလားမှန်ပါဗျာ
我用上我的功，我用上我的功，呼我个，哎呦，我说了，哦，有把咱的看哪么不呢？不要让那路也看哪，二路看哪没有 ？OK 啦，爸妈们留钱不 ？OK 啦，伢个们留钱不？哎呦，这个伢个留钱留这个啦。哎呀，哎呦，哎呦，没嘛，哎呦，要加个，哎呀，你把咱的看来撇多了 ，OK 啦。可我把咱的看那个咯，那么大六千八三的，明年一六千啊，不如百千，百万百千呢，哎，都没撇不啦。年年没差钱不啦？年年差钱咯，那么来大的，对啦。哎，你年年差下来，过么高么呢？年年你六撇么啦？过不来六千的了 ，OK 啦。哎，这是话题。俺那地不啦？哎呀，俺哎哩，杨双啊，爬庄说割把那菠萝呗，好滴好，好好，走那把的路的么么不啦？他一把的把的么么不啦？背那把的我切脚的切切的么么不啦？哎，木拉的卡嘛，谁敢点用么皮不啦？铁木的卡是谁敢点用皮不啦？空变多，八变化，哎，这个怎么有谁呢？空呢？都是呗，好个啦，空变多嘞，这卡的，卡的多多，路么嘛要么草木啦，跑地话的问了嘞，卡的跑地话的问来着，卡的多都在那个哈的都累呢，路得高你，哎啦，跑问你嘞，路得高你跑问你嘞，对啦，啊对啦，错。这个妈啊，这个妈子都在路，这个妈子都沿路把高米走。那五百站来看他，问了把高米走。哈哈哈！哎，阿彪啥？哎，跑文明，跑文明，对呗，把得动。哈哈哈！谁家嘛姑奶奶？谁家嘛是嘛姑奶母？他在那看的是对领导呗，他看的。啊，留的 A 那边说呢，都要差别没有让人问为他们恶意了大呗，啊，没那些等于说六十二大呗，不晓得看的刘妈妈养伤那边，好个啦，哎，哎啦，养伤看的不如喽，这个刘好个啦，八几喽，不要个都跑多少，哎啦，吃药多少，不用多少，哎啦，不要个可的。哎啦，我高呢，都没听啦。我慢呢，把慢呢喽。啊，他们那啥子吧？看来哎啦，谢谢我们来的客家啦。啊，咋咋咋，路好铺路的看来地来哒。这看来路的高米偏多少的 ？OK 啦。大家话哎呀，我们把那个二十月的把的拖着木啦，哎，把的铺出来，我们说不着。谁谁家一问来着都哦，要么少奶闹不？谁家么拉给俺说，哎，咱的姐姐说了啊，哎，你今年呢？胡哈下山，一哈下山呢？等他看了都啊都累不了，这干啥嘛？不要不，没事让来么干不？他们呢，地也拉什么地不不？不问嘛？现在路先好找不？得别呢？哎，谁家问来着？看家着嘛？啊，咋？路毛不跑跑几了出来了嘛？你看着都哎呀，我那边路的高米别多的，把高米别多了。哎啦，有没嘛？得听没嘛？对不啦？有没嘛？得听没嘛？有没嘛？得听没嘛？托那娃，托那娃，搬家的要嘛？搬家的要嘛？有要家得听要家，有要家得听要家，托那爸，托那爸，外边的要嘛？外边的要嘛？不把咱来看。大家杀了撇多了，好个啦！五百单呢看他说，所有人呢都挂撇在看他，五百单呢看他说八路。哎，你所有人说八路说，在哪呢提起？哎，你所有人在说八路。老板呢提起，八的路。哎，你老板呢提起啊？五百单呢？五百单可嘞？老板呢提起啊？八路。哎，你五百单呢撇在面试哪呢？空下说的，地大的、面大的、麦大的。看啥啦的不？好不啦？哎，你有的不？有要把的？哎啦，五百单你看哪可的？八可？哎，哎，不要的话，哎，五百单你看哪个？都管的三万地的，
啊，为啥个没地步的？为啥个地的？为啥乌拉巴地错账？为啥乌拉巴地？念呐，念呐，乌拉巴地，念呀，念呐，乌拉巴地，阿罗波乌拉巴地。哎，哎，那撇多了呗，苦苦那种苦来的，哎，都撇多了，哎，都撇多了，这个蚂蚁都跑跑好欧么啦，么好苦啦，跑出来多不啦？出来，哈哈哈哈哈，跑出来多了，出来多蛮多的啦。哎哎哎哎，有一边撇多的，好个啦。哎呀，我淋的淋了也得啦。好几下么淋木啦淋的啦。谢谢我淋了也啦。哎，这个蚂蚁就谢谢撇多的，把撇多喽。谢谢，谢谢撇了撇蛮多的啦。啊，好啊，刘金的啊，刘金多啊么漏呢？谢谢么是的，刘好淋你也看的呀，不淋喽。不管流行要上不来呢，哎呀，俺们不呢，俺养庄，俺那刚撇多的，和俺爹的，那俺个哎呀，等那俺考的，哎哩俺流行呢，俺那嘛老把的目的也撇哒，和俺个流行了嘛，的目的的那么撇不的，我把咱那看那个流行嘛的目的的那撇的，哎哩的目的呢嘛。都看得啥撇的，也没不啦。好好好的，啥呀？他们啥路？啥人啥路？我讲啥人呢？没啥牌呢？啥人呢？都不啦。啊，啥路啥那个？你看那个右边的，没啥牌呢？啥那个咯？下来嘟嘟嘟嘟，底下来嘟嘟嘟嘟嘟，那好个啦。哎哎，路还没有。哎啦，我把这呢看大，说上。你把人家看大，我养着我的狗，哎，那个后来的呢，我有点那个大妈几个多，哎，下子不加多的 ，OK 啦，嗯，都小伙嘛，哎，人家这个来落的，没落不来落的啦，这个蚂蚁落严重啊，让我们那么丢，我养着我们那么丢 ，OK 啦，那狗弄我骗呢，我那狗咪呀，好可以啊，好帅的，可以啊，好帅的 ，OK 啦，啊，看到。哎，那里地大不？我不啦，地大把靠中，为啥？为啥说把中他妈的？为啥靠背靠位？不本干嘛？不知道他妈把地养，不知道他妈把地养，不知道他妈把地养。哎，你骨头啊，没骨头，破骨头撇的，喉咙感冒啥骨头没骨，也没啦。但没骨头，破骨骨，哎，撇钱啊，哎啦，为啥哈？不本干嘛？写多题，哎，为啥的干嘛？一路嘛，因为那苦心嘛不知道，那苦心嘛地方表来的，为啥撇多的？为啥乌达巴地？为啥乌达巴地？念那乌达巴地？念那乌达巴地？变呀乌达巴地？变呀乌达巴地？阿罗哥乌达巴地？阿罗哥乌达巴地？哎，哎，六撇多的，但为啥念那撇多了不？哎啦，乌巴丹那看那巴的啥龙？乌巴丹那看那说白鹿哈龙，脑看的，啊，阳中看的可的。杨总看那抓，又看那么不喏，把嘛嘛把六千伢六千，胡哈六千胡哈杨，不要六千不要搞麻烦，把撇麻烦，这点么够啦？这点么把烦呢？够六撇个啦？老板么把烦呢？够六撇啦？哎，这点老板个阿东，五百单，五百单呢？撇得看那个，把看那东，看那个好。年老地大爷所长，看啥大爷？马大大爷，谁说大爷？新丹大爷，新丹那个有机之外有可的，之外有所长，谁有？之外有出来个我，爸妈们留在有我，小丹留个个来有，啊，人家的啊，小个之外有可的。东龙说东龙嘛，本来哎呀说哎呀，印尼那呗，哎啦，西瓦油个来的了不？啊，古这个一路哎路台尼啦，西瓦油，现在那油可的，好个啦？哎，西瓦油，
Pilo Messina mien be the whole dodging at the dodging as Raga says yo. Messina mien be whole dodging at the dodging of Bayo. Says her about in the place at the say, where's that? Say, let us say, Ogara. Let us say, Yama, Lema steps at water. Let it on my pancaina, let or Lemanima Yamula. Pablo Piano. Say, Panca le Ragasara. Woo. Little Pangaya, little Piandoa, Ogara, and I said, Little, what do Mamma Leula? Kilida, I got Wibaga, Wajam, but whip your dog. Kilida was a ways out of the Nar Ubatano quarter. Don't go, Ogara, a ways out the Nar Ubatan, Panacuro. Don't go Nangagun upon the bottle, sick room, and a piece of Banshin Charlie, Ogara. Nagu Wenyan Nayukdala na Pada Wina Nagu Dia Wizard and Ubadan Tongu Era Lu Sienila Era Nesienida Ogala Sienda the Tongu Mashivana Dingagu Jidani and Aria Pietwada Ogala Tito Kilita woman Pietopule Ogala Ubaga was a Messi Nari no Ubaga was a baron Mikone Sekuri Ogala Era, Gamma, which I'm said, no. Kudokan, Agudanga, Kudalata, Agudata, Ogla. Ubaga, which in Jim? Satwa Jim. Mayon Gilida, which is the day. Ubaga, what da diliva? Gilida, ham, a pity. You know, Ubaga, Wambila, Nalo, did that. Ah, boy, I do a little boy, I do a little shit, and I love little shit, and who bugger would young go about love? Not young ye about that, okay? Yawla yadra. Eh, kill it out, whoops it off. I watch it off. Kill it out, no lady, I let kill it out, would it be? Mobula. Kill it out, and who bugger whoops it in Laura. Kelly would a messy lady, Mabula. Eric kill it out, work a lamp. กาวะมะเสบุล่ะเสบุล่ะเลยญาติญลุกตากันน่ะแหละไอ้อะไรกามะวะปอนอกกะเลดิจะรู้กาวะมะเสบุล่ะญัสสีดินาละกะเลดิมะปาวุล่ะเอ้อล่ะอุบากะวะอะลุกตากะบาวะตองกิตาวะกิเลตาวะจังกามะวะผิดเตะกิเลตากะลุกฉินน่ะซ้อจังกิเลตากะลุกฉินน่ะกามะกะลุกตากามะกะลุกตากามะกะผิดเตะเอริยะสะเลนน่ะ ลุกขึ้นน่ะเลยว่าลุกขึ้นน่ะกิเลสอวิหาผิดดีกิเลสอวิหาผิดดีไอ้เนี่ยน่ะเนาะหลุดออกมาหมดเนาะวนเนี่ยเชิงอยู่เลยเนี่ยมันน้อกันขอบาข้างขอร้องเอามาวนเนี่ยก็ลุกขึ้นนี่แหละหมอบลุกล่ะไอ้น่ะลบบ่หมอบล่ะงามาลุกขึ้นมุล่ะงาสิบ่บ่ลุกขึ้นน่ะงาสิบ่บ่ลุกงากูน่ะลงงาหากะไม่ชอบโยงงาเนี่ยได้จริงอ่ะเข้ากะล่ะโยงงาได้จริงอ่ะ พี่รออะคูอะยองจองงางานะกองเอากะล่ะงานะกองก็กะอยู่ไสเนาะไอ้นี่งาเตมอะยังงาพี่โหงาเว้สิรอเอากะล่ะโหงาบ่มันลุกตับพูเอากะล่ะเอลุมัดทาโดมอลุมะคว้ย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 อะเลยคว้ยได้คว้ยจาเลยจันเดจาอุปสาวาดาขอเลยออกซิเจนน่ะไฮโดรเจนน่ะคว้ยมะลุ ก้วยตัวเลยถ้านึกย้อนหยาบ่บ่ล่ะเออเยิบอ่ะเยอี้ตัวเยอ่ะเยตั้นส่วนต้องอะไรสอต้องอะไรเยนอกจอมต้องไม่อยากเอ้อก้วยจังมากิเลสตากูนะมะก้วยอย่างกิเลสตามะกูอ้าไม่ได้จริงน่ะจี้น่ะโหแทบไปจี้น่ะเว้ยจี้กองนั้นจี้น่ะมะก้วยจังล่ะจะช้อเลยสอไปจี้น่ะล่ะจะช้อเลยยากะเยผิดตาบ่มะก้วยจังเนาะก้วยจังเนาะผิดได้ล่ะ ปะดูก็โหลจินตรงเออกิเลสตาหวยขอเด้ลุกฉินเด้ภาวะตรงกิเลสตาหวยขอเด้ลุกเด้ภาวะตรงภาวะตรงเออหวยตรงมาผิดตาเว้ยหวยตรงมาผิดตาโหอะไรเมสิบาบาเด้อ๋อเมสิเฉินเนี่ยไม่สมมุล่ะสมมุล่ะเออสมน่ะผัดตาไม่ผิดพูล่ะผัดตาพี่แล้วเวรนาไม่ผิดพูล่ะ เวรนาพี่รอตนาไม่ผิดพูล่ะเอ้อสรุปหาดีเอ้อสรุปหาดีเนาะเอ้อล่ะนี่ก็หวยก็ตะคาแล้วผุบไปไล่มาโอเคล่ะครับๆอ๋อโหโลอย่ามาบุรีอ่ะ
ကဘလိုင်းမဟုတ်ဘူးတခါတည်းပထမတန်းပြောင်းလုပ်တယ်ဟုတ်ကလားဝင်းနေကိုမရှိရဘူးတကယ်ငါဟိုနောက်ငါမရှိနဲ့နောက်ငါသိလားအဲနောက်ငါမရှိရင်ပထမတန်းဖြစ်တွေ့ပြီဒိဋ္ဌိအနာဂံထိအောင်ရောက်နိုင်တယ်ဟုတ်ကလားအရင်ငါကဒိဋ္ဌိနောက်ငါကအောင်မာတဏငါမာနငါရှိသေးတယ်ဟမ်အဲ့ဒီဟာဒီကိုမရှိတော့ဘူးနောက်ငါမရှိသေးနဲ့ဥပါဒณะခန္ဓာကိုဒုက္ခသစ္စာမှသိရမယ်ဥပါဒณะခန္ဓာဘာတော့ဒုက္ခသစ္စာပါဘုရားဇာနာတော်ဟံဘိက္ခူပတ္တတော်အာတုခယံဝရာမိတဲ့အဲ့ဒါအာတုခယတော်ဟုတ်ကလားဘိက္ခူရဟန်းတော်ဘိက္ခူရဟန်းတော်ဇာနာတော်တည်သောပုဂ္ဂိုလ်အားဇာနာတော်တည်သောပုဂ္ဂိုလ်အားခန္ဓာနှခုလိုတည်သောပုဂ္ဂိုလ်အားခန္ဓာနှခုလိုတည်သောပုဂ္ဂိုလ်အားပတ္တတော်ခန္ဓာနှခုလိုတည်သောမြင်သောပုဂ္ဂိုလ်အားပတ္တတော်ခန္ဓာနှခုလိုတည်သောအတော်ခရံအတော်ကုံင်းကိုအတော်ခရံအတော်ကုံင်းကိုအတော်ကုံနဲ့ဆိုတာသိလားလောဘတတိမောဟမရှိတော့ဘူးဖះရမ်းတာဖြစ်သွားတယ်ဟုတ်ကလားရှင်သာရိပုတ္တရာရှင်မောက္ကလံတို့လိုပေါ့ဘောလိုတကောမရှိတော့အဘိညာမပါဘိနဲ့ခါတဲ့ဒုက္ခဥပါဒကတို့ဒေဝိဇာတို့ဆိုဖြစ်တယ်ဟုတ်ကလားအဲ့ဒါကိုကြည့်လိုက်အဲ့ဒါဖြစ်ဖို့အတော်ခရံအတော်ကုံနဲ့အတော်ကုံတာအတော်ခရံဝဟဟောတုနဲ့ဟောဆူမတောင်းလားတန္တရာဝိတ္တတုကတော့မောဇနထာယနဲ့ဆူမတောင်းလားအဲ့ဒီဟာအစနဲ့အဲ့လိုဖြစ်ရမယ်ဟာအဲ့လိုဖြစ်မယ်အဲ့ဒါဂရုစိုက်ပါအခုနောက်ငါမရှိရဘူးဟုတ်ကလားနောက်ငါမရှိတာတမာဒိဋ္ဌိခေါ်တယ်ဒုက္ခညာနာတမာဒိဋ္ဌိကနောက်ငါမှတိမှအရင်ငါရောသိတာပါလေတမာဒိဋ္ဌိဆိုဘာမှတော့ပဲမဟုတ်ဘူးလားမှန်ပါဗျာအဲ့ဒါအာတောခရကိုဇာနာတော်သိတဲ့ပုဂ္ဂိုလ်တဲ့ကိဉ္စဘိက္ခွေဇာနာတော်ကိဉ္စဘိက္ခွေဇာနာတော်ပတ္တတော်ပတ္တတော်အာတောခယံအာတောခယံဝဒာမိဝဒာမိဣဒံဒုက္ခသစ္စာတိဣဒံဒုက္ခသစ္စာတိဇာနာတိဇာနာတိဤဟာဒုက္ခသစ္စာလို့သိရမယ်ဆိုတော့ဟုတ်လားနောက်ငါဟာဒုက္ခသစ္စာပဲလို့သိရတယ်ဟုတ်လားအပိုဆောင်းတဲ့ငါအပိုတွေအလိုတွေစိတ်ထက်ကပိုတည်ရင်ကဲပိုလို့ဖြစ်အောင်မလားမလိုလဲမလိုမပိုလဲမပိုတာကိုအဲ့ဒါမျက်စိမှာပြိပရာခေါ်တယ်ပုပုတ္တဇဉ်တွေကတော့ပိုလိုက်လိုလိုက်မဟုတ်ဘူးလားအဲ့လိုဖြစ်တယ်အပိုလိုမရှိမှမျက်စိမှာပြိပရာဖြစ်တယ်အဲ့ဒီဟာသိတဲ့ပုဂ္ဂိုလ်ဟာတဲ့ဒုက္ခတစ္ဆာတမှုတရားတစ္ဆာသိရောပေါ့အပိုခန္ဓာဘာခန္ဓာတုံးဥပါဒာနဲ့ခန္ဓာအဲ့ဒီမရှိတာမှသိတာကိုမဂ္ဂတစ္ဆာလို့ခေါ်တယ်ဒါပဲတခုသိရင်အကုန်သိတယ်ဟုတ်ကဲ့မို့လားတခုရိပ်မိပြီလားတခုသိရင်အကုန်သိသွားတယ်အဲ့လိုသိတဲ့ပုဂ္ဂိုလ်အာတော်တော်ကုန်တယ်တဲ့ရဟန္တာတော်ကုန်တယ်တဲ့ဟုတ်ကဲ့လားအဲ့ဒါအာတော်ခရတုံးလည်းရှိတယ်ကဲတော့ကြောင်းစို့သာဓုသာဓုသာဓု